າງຄົນຣັດເຊຍເບິດປະເທດກໍບໍ່ໄດ້ ເພາະວ່າບັກປູຕິນສັ່ງໃຫ້ໄປ. ນີ້ ນັ້ນ. ດັ່ງນັ້ນ ວີເຊີພໍເຂົ້າໃຈແລ້ວບໍ່? ເຈົ້າຖາມວ່າຊິເລືອກເອົາຜູ້ໃດເມືອງລາວ? ບໍ່ມີ. ຖ້າລະບອບອັນນີ້ຍັງຢູ່ນະ, ລະບອບອ້າງຕົວເອງແບບບໍ່ກະອາຍປາກນີ້ນະ, ອອກມາໂຄສະນາຕັ້ງແຕ່ເຊົ້າພຸ້ນ, ສະຫຼາດສ່ອງໃສ ລັດທິມາກເລນິນ ໂດຍເດີນຕາມເສັ້ນທາງມາກເລນິນ. ຕີຜູ້ໃດ ຈັກກະພັດໂຕໃດກະຊະນະ, ຈັກກະພັດທຸກໂຕລາບຄາບໃຫ້ເພິ່ນເບິດ. ປະຕູຍ ພີ່ນ້ອງເອີຍ, ຂ້ອຍລະຫົວຈົນຍ່ຽວຊິອອກ, ຫົວຈົນຍ່ຽວຊິອອກພຸ້ນໃດ໋. ມັນກ້າເວົ້າຈັ່ງໃດ? ຕີຈັກກະພັດທຸກໂຕຢ້ານເພິ່ນເບິດ. ທຸກໂຕຈັກກະພັດຫັ້ນ ເພິ່ນເວົ້າເພິ່ນຊະນະເບິດໃດ໋. ແມ່ນ, ຄັນ ດຣ. ປານ ຄຳເຜີຍມານີ້ ກໍພໍຊິເຊື່ອໃຈຢູ່ໜ້ອຍໜຶ່ງ, ໃຫ້ 50-50 ເຫັນບໍ່ລະ? ໝົດເທົ່ານັ້ນແຫຼະ. ອັນພວກຫົວແກວນະ ມຶງຢ່າເອົາມາ. ຄອບຄົວຄຳໄຕໜຶ່ງ ເອົາໄປເບິດ, ເອົາລົງນະລົກພວກນີ້ນະ. ຄອບຄົວທອງລຸນໜຶ່ງ ກໍເອົາລົງນະລົກ. ເອົາໃຜ? ວ່າຊິເລືອກອີກຜູ້ໜຶ່ງເວີຍ. ເອົາອີນາງອັນ ວາລີ ເວດສະວົງເວີຍ ຄຸມປະເທດເບິດ. ເອົາຮອງນາຍົກ ເອົາບັກໄຊບັນດິດເປັນເດີ, ເອົາບັກໄຊບັນດິດເປັນເດີ, ເປັນຮອງນາຍົກເດີ. ໄຊບັນດິດ ມຶງຟັງຢູ່ບໍ່? ໄຊບັນດິດ ລາຊະພົນ ເອົາເປັນຮອງນາຍົກເດີ, ມຶງໄດ້ຫຼາຍພາສາ. ເອົາບັກນີ້ແຫຼະ, ມຶງຢ່າໂຕດມຶງ. ມຶງມັກຫຼາຍລະບອບນີ້, ມຶງເປັນນາຍົກເລີຍເດີ. ຄັນເປັນນາຍົກແລ້ວ ມຶງລືມກູບໍ່ໄດ້ໃດ໋. ເຮີ້ຍ ໄຊບັນດິດ ໄປເປັນນາຍົກໄວ. ໃຫ້ບັກໄຊບັນດິດໄປເປັນນາຍົກ, ໃຫ້ນາງວາລີ ເວດສະພົງເປັນປະທານປະເທດ. ເອົ້າ ຊິເລືອກໃຫ້ຊະ, ກໍມຶງເລືອກຍາກຫຼາຍ, ກູເລືອກໃຫ້. ສູເປັນແລ້ວຕ້ອງປ່ຽນລະບອບການປົກຄອງ, ປ່ຽນແປງປະເທດໄປສູ່ຄວາມມັ່ງຄັ່ງຈະເລີນຮຸ່ງເຮືອງ. ເຕະພວກຜະເດັດການອອກໄປ, ມຶງຮຽນຈາກການາດາ ມຶງບໍ່ຮູ້ຫວາ? ພີ່ນ້ອງ ວ່າຈັ່ງໃດ? ຖາມມາຊິຕອບນີ້ນະ, ເມື່ອຍເວົ້າແລ້ວມື້ນີ້ນະ, ເມື່ອຍເວົ້ານຳຄົນບໍ່ເຂົ້າໃຈ. ດັ່ງນັ້ນພີ່ນ້ອງ ຄຶດງ່າຍໆເດີ, ບໍ່ຕ້ອງໄປໂປຣພັກນັ້ນພັກນີ້ດອກ. ເລືອກໂລດ ພີ່ນ້ອງຄົນໄທ ຕັດສິນໃຈຄັ້ງນີ້ ເຮັດແບບຄົນທີ່ເລືອກໂດນັລ ທຣຳ ບໍ່ໄດ້ໝາຍຄວາມວ່າເຂົາມັກໂດນັລ ທຣຳເດີ. ເຂົາຕັດວົງຈອນອຸບາດ, ເຂົາເລືອກທຣຳມານີ້ ເຂົາຮ້ອງວ່າຜ່າຕັດ. ອີຕາທຣຳກ້າເຮັດກ້າທຳ, ເຂົາຜ່າຕັດ. ຊີຣິຊິໂກ ຜ່າຕັດສະໝອງປະຊາທິປະໄຕ, ເຂົາຜ່າຕັດ. ທຣຳເປັນພຽງແຕ່ໂຕຜ່ານຊື່ໆ, ມີດຜ່າຕັດ. ເຂົາທຣຳມາຜ່າຕັດລະບຽບໂລກ, ຕັດເບິດລະບຽບບ້າໆບໍໆຫັ້ນນະ. ໂອ້ ຢາກໃຫ້ຟັງຢູເຄຣນອີກ. ຢູເຄຣນໃນຕອນນີ້ ຣັດເຊຍກໍຍ່ຳແຍ່ແລ້ວ, ບໍ່ຕ້ອງເວົ້າຫຍັງຫຼາຍດອກ. ເຂົາຈົນບໍ່ຢາກເວົ້າເຖິງ, ລຸງກໍຈົນບໍ່ຢາກເວົ້າເຖິງແຫຼະ. ຣັດເຊຍໝຸ່ນອຸຍໆແຫຼະ, ລໍຖ້າແຕ່ລົ້ມສະຫຼາຍເທົ່ານັ້ນແຫຼະ. ບໍ່ຕ້ອງເວົ້າຫຼາຍເລື່ອງຢູເຄຣນນະ. ເຂົາມາສົນໃຈມາດູໂຣ, ເຂົາມາສົນໃຈອາໂຍໂຕລາ, ເຂົາມາສົນໃຈເອເຊຍ. ກຳລັງຈະມີອັນເປັນໄປ, ກຳລັງຈະມີອັນເປັນໄປ ທີ່ລຸງບອກມານີ້ ເປັນບອກໃນໆນະຄັບ, ແຄ່ເຕືອນໃນໆນະຄັບ, ແຄ່ໃຫ້ຮູ້ຈັກໃນໆ. ໃຄຈະເຊື່ອກໍເຊື່ອ, ໄມ່ເຊື່ອກໍໄມ່ເປັນໄລ, ເປັນສິດອິດສະຫຼະພາບຂອງພວກທ່ານ. ການແກ້ບັນຫາເມືອງໄທຄືຜ່າຕັດ, ຜ່າຕັດ, ຜ່າຕັດເລື່ອງປະຊາທິປະໄຕ, ສະໝອງປະຊາທິປະໄຕຕ້ອງຜ່າຕັດ. ເໝືອນດັ່ງຄົນເວເນຊູເອລາຂໍໃຫ້ອາເມລິກາໄປຜ່າຕັດ, ຜ່າຕັດຫຍັງ? ຜ່າຕັດຕິ່ງຜະເດັດການອອກໄປ, ຕັດຫົວຜະເດັດການແລ້ວ ເຫຼືອແຕ່ໂຕມັນກໍລອຍເລືອ. ລອງປະທານາທິບໍດີກໍເຫຼືອແຕ່ເຄິ່ງໂຕ ຫົວໄປແລ້ວ, ຫົວຂາດແລ້ວ. ເວເນຊູເອລາຫົວຂາດໄປແລ້ວ, ລາວແດງກໍຊິຫົວຂາດໃນອະນາຄົດນີ້ແຫຼະ. ບໍ່ນານ, ອີກໄມ່ນານ, ອີກບໍ່ນານເກີນລໍພີ່ນ້ອງ, ລາວແດງຊິຫົວຂາດ. ມຶງຈຳເອົາໄວ້, ຫົວຂາດແນ່ໆ. ມັນໄປແລ້ວກໍໄປເລີຍ, ພວກໄປນັ້ນນະ ບໍ່ເປັນຫຍັງລຸງ, ຂໍໃຫ້ມັນໄປເກີດດີເຖິງສຸກ. ພວກໄປລົບຣັດເຊຍນະ ໄປເລີຍ, ມັນມັກໄປນະ. ພວກນີ້ມັນໄປເອົາບົດຮຽນດີ, ມັນໄປເອົາບົດຮຽນ. ມັນວ່າມັນໄປສ້າງສັງຄົມນິຍົມ, ມັນວ່າມັນໄປສ້າງມາກເລນິນ, ແຕ່ໂປຕີນບໍ່ແມ່ນມາກເລນິນເດີ້. ໂປຕີນເປັນຜະເດັດການທີ່ເຫັນແກ່ຕົວທີ່ສຸດ ແລະ ເປັນຄົນຂີ້ຂາດຕາຂາວຢ້ານຕາຍທີ່ສຸດ. ດຽວນີ້ບໍ່ຈັກໄປລີ້ຢູ່ໃສແຫຼະ. ມື້ນີ້ເນັດຜົມໝູນບໍ່ດີ ເລີຍເບິ່ງລາຍການຕິດໆຂາດໆ. ຂີປະນາວຸດນ້ອຍລົງ, ຜະລິດບໍ່ໄດ້, ຢູເຄຣນທຳລາຍໝົດ. ພີ່ນ້ອງ, ກຳມັນຕາມສະໜອງແລ້ວ. ບໍ່ເປັນຫຍັງ ປະຢູນ, ມັນຕັດສິນໃຈໄດ້ແລ້ວນະ. ຈະປ່ຽນອະໄລກໍຕ້ອງປ່ຽນແຫຼະຕອນນີ້ນະ. ມັນຕັດສິນໃຈໄດ້ແລ້ວ, ເຖິງເວລາແລ້ວ. ຈະຜ່າຕັດກໍຜ່າຕັດນະ. ມີດດວງດຽວ, ຕັດໝ່ອງດຽວ, ຈົບ. ເອົາປະຊາທິປະໄຕ, ສຽງຖ້ວມທົ້ນ. ທາງດຽວທີ່ຜ່າຕັດປະຊາທິປະໄຕເມືອງໄທ ຄືສຽງຖ້ວມທົ້ນ. ມອບສຽງໃຫ້. ເອົາ, ພັກໃດຊິໃຫ້ພັກໃດກໍໃຫ້ໂລດ, ໃຫ້ເຕັມ 100 ເລີຍເດີ້. ເອົາເຕັມ 100 ໂລດ. ສາມສີ່ພັກທີ່ພວກເຈົ້າເຫັນ, ເອົາພັກໃດກໍໄດ້. ຖ້າມັນບໍ່ເຮັດຕາມ, ໂຄ່ນລົ້ມລົງເທົ່ານັ້ນ. ຄືຕອນຍັງລຸງຢູ່ປະເທດລາວ, ຄາວບັງຫັ້ນຄືບໍ່ມີຫຍັງການຈະເລີນເຕີບໂຕໃດໆທັງສິ້ນເລີຍລຸງເອີຍ. ເວົ້າໄປ, ພວກເຈົ້າເອົາຫຍັງມາຄິດ? ປະເທດລາວໃນສະໄໝນັ້ນນະ, ສະໄໝທີ່ໂລກທັງໂລກກໍບໍ່ທັນຈະເລີນ, ປະເທດການາດາບໍ່ມີໂທລະສັບ. ລຸງມາ 1985 86 ໂທລະສັບມືຖືຍັງບໍ່ມີໃດເດີ້, ຍັງບໍ່ມີເດີ້. ປະເທດລາວໃນສະໄໝນັ້ນ ໄຟແດງມີແລ້ວ, ຖະໜົນມີແລ້ວ, ລົດລາງຫຼວງຫຼາຍໄພມາກ. ພວກເຈົ້າໄປເບິ່ງຄືນ. ປະເທດລາວບໍ່ມີໜີ້, ແກວບໍ່ໄດ້ເຂົ້າມາແຊກແຊງ, ຈີນບໍ່ໄດ້ເຂົ້າມາແຊກແຊງ, ອາເມລິກາບໍ່ໄດ້ເຂົ້າມາແຊກແຊງ, ບໍ່ມີກອງທັບອາເມລິກາໃນລາວ, ບໍ່ມີ. ມີແຕ່ແກວກັບຣັດເຊຍມາແຊກແຊງກັບຈີນ, ມາເຂັ່ນຂ້າຄົນລາວ. ຫຼັງຈາກນັ້ນແລ້ວ ເຊັນສັນຍາຖືກຕ້ອງປອງດອງກັນແລ້ວ, ພວກເຈົ້າບໍ່ເບິ່ງ, ພວກເຈົ້າບໍ່ຮຽນຮູ້, ພວກເຈົ້າຟັງແຕ່ຄຳໂຄສະນາຊວນເຊື່ອ. ໄປເບິ່ງຄືນຫຼັງເບິ່ງດູ. ຄັນເຈົ້າບໍ່ເຫັນ, ຄັນຕາບອດຫູໜວກແທ້, ກະຄືນໄປເບິ່ງ ປະເທດໄທ, ຄົນໄທມາທຳງານທີ່ປະເທດລາວນະ. ໄປຖາມພີ່ນ້ອງຄົນໄທດູວ່າຈິງຫຼືໄມ່ຈິງ. ຄົນລາວບໍ່ໄດ້ເຄີຍໄປເປັນທຳງານຢູ່ເມືອງໄທໃດ. ນັ້ນລະ ຄົນລາວບໍ່ໄດ້ທຳງານເມືອງໄທ. ຄົນໄທມາເປັນແບກຫາມສາມລໍ້ໃນວຽງຈັນ, ໃນສະຫວັນນະເຂດເຕັມ. ທຳໄມເຂົາຈັ່ງມາ? ແມ່ລຸງມາແຕ່ຂອນແກ່ນນະ, ຍ້ອນເປັນຫຍັງຈັ່ງມາ? ງານມັນດີຢູ່ເມືອງລາວ, ຄ້າຂາຍຂອງຕະຫຼາດກໍໄດ້ກິນ, ມາທຳງານກໍໄດ້ກິນ. ແມ່ນບໍ່ ຍາລຸງພູ? ສະຖາບັນການສຶກສາ ຮຽນຈົບເຂົ້າມັດທະຍົມ sixième A sixième B parler français correctement ແລ້ວ. ຄັນໃຜຜູ້ໃດໄປສາຍອັງກິດ ກໍເວົ້າພາສາອັງກິດໄດ້ແລ້ວ. ເອົາແມ ມຶງຄິດເບິ່ງແມ ມຶງໄລ່ເບິ່ງແມ. ອາຈານສອນພາສາອັງກິດຢູ່ວຽງຈັນນັ້ນ ແມ່ນໝູ່ລຸງນີ້ນະ, ແຕ່ມັນບໍ່ໜີມາ ບັກນີ້ນະ, ມັນຂີ້ຢ້ານ ມັນບໍ່ໜີມາ, ມັນບໍ່ໜີມາຄືລຸງ. ໄປແມ ບັກສິລິອັນນີ້ມັນເຖົ້າແລ້ວ ມັນເຊົາແລ້ວ ມັນປິດແລ້ວ ໂຮງຮຽນອັງກິດມັນນະ ມັນເຊົາແລ້ວ ມັນເຖົ້າແລ້ວ. ມັນບໍ່ມັກໂລກເສລີທີ່ມັນບໍ່ໂຕນມາ. ອັນນັ້ນໝູ່ເກີດນຳຂ້າພະເຈົ້ານີ້ ໃຫຍ່ພ້ອມຂ້າພະເຈົ້າ ໄປໄລ່ໜູໄລ່ພາກນຳກັນ ເປັນອາຈານພວກສູຢູ່ໃນວຽງຈັນຫັ້ນນະ ເປັນຄົນສອນອັງກິດຢູ່ໃນວຽງຈັນຫັ້ນນະ ຫຼາຍຄົນເປັນລູກສິດມັນນັ້ນ. ແມ່ນບໍ່? ມີຄົນໃຊ້ ຄົນລາວຢູ່ໃນເມືອງລາວແຕ່ກ່ອນມີຄົນໃຊ້. ເຈົ້າວ່າບໍ່ຈະເລີນຫວາ? ວຽງຈັນຈະເລີນກວ່າໜອງຄາຍ, ວຽງຈັນຈະເລີນກວ່າອຸດອນ, ວຽງຈັນຈະເລີນກວ່າຂອນແກ່ນ. ຮະ? ບໍ່ຈະເລີນຫວາ? ຟັງຄັກໆ ພວກເຈົ້າໄປຟັງຄັກໆ ພວກເຈົ້າວ່າບໍ່ມີຫຍັງນະ. ແລະປະເທດລາວນີ້ພວກເຈົ້າສ້າງຜູ້ດຽວຫວາ? ພວກເຈົ້າສ້າງເບິດຫວາ? ທາດຫຼວງພວກເຈົ້າສ້າງມາ. ອັນໃດກໍພວກເຈົ້າສ້າງມາ, ເຂື່ອນນ້ຳງື່ມກໍພວກເຈົ້າສ້າງມາເນາະ. ອະນຸສາວະລີກໍພວກເຈົ້າສ້າງມາເນາະ, ປະຕູໄຊຫັ້ນນະ. ອັນໃດກໍໄປຮຽກຮ້ອງເອົາເປັນຂອງໂຕເບິດ. ເກັ່ງເບິດ, ຂາຍຊາດຈົນໝົດແລ້ວ, ຈົນແຜ່ນດິນລົ້ມແລ້ວ, ຍັງບໍ່ຮູ້ເມື່ອເດ້, ຍັງຫູໜວກຕາບອດເດ້. ຕັ້ງແຕ່ກີ້ໂຮງພະຍາບານປົວຟຣີ ແມ່ນບໍ່ວີເຊີ? ໂຮງພະຍາບານຂອງລາວ, ໂຮງໝໍລາວນັ້ນນະ, ໝໍທີ່ດີທີ່ສຸດນະ, ດອກເຕີໂພຄຳ, ດອກເຕີວັນນະເລດ, ຜ່າຕັດຄົນນີ້ນະ ບໍ່ໄດ້ເອົາເງິນ, ຜ່າຕັດຟຣີ. ຫູແຕກ ສູບໍ່ໄດ້ຍິນບໍ່? ຮຽນໜັງສືກໍຮຽນຟຣີ, ພາສີກໍບໍ່ໄດ້ເກັບ. ດຽວນີ້ເກັບລົດຖີບ, ເກັບສາມລໍ້, ເກັບໂທລະທັດ, ເກັບເບິດພາສີ. ພາສີໄຮ່, ພາສີນາ, ພາສີເຮືອນ ເກັບເບິດ. ແຕ່ກ່ອນບໍ່ໄດ້ເກັບພາສີຫຍັງຈັກນິດ. ຄວາຍ 100 ໂຕກໍບໍ່ໄດ້ເກັບ, ເຮືອນຫຼາຍຫຼັງກໍບໍ່ໄດ້ເກັບ, ບໍ່ໄດ້ເກັບພາສີ, ຮຽນໜັງສືກໍຟຣີ, ປົວກໍຟຣີ. ມຶງຊິເອົາຈັ່ງໃດອີກ? ຄວາມໃສ່ຮ້າຍປ້າຍສີຂອງສູມັນເກີນໄປແລ້ວ. ເງິນລາວແຕ່ກ່ອນ ມຶງເບິ່ງຄັກໆເບິ່ງ. ຕອນນີ້ເປັນເມືອງຂຶ້ນຝຣັ່ງເສດໄງຄັບ? ໄມ່ຮູ້ແຫຼະ ເປັນເມືອງຂຶ້ນໃຜກໍເປັນເທາະຕອນນີ້ນະ. ໄລ່ໃສ່ເບິ່ງດູ ໄລ່ໃສ່ເບິ່ງ ເງິນສະໄໝກ່ອນ 25 ບາດ 25 ບາດຕໍ່ 4 ບາດຕໍ່ 25 ກີບ 100 ກີບຕໍ່ 4 ບາດ 100 ກີບ 100 ກີບຕໍ່ 8 ບາດບໍ ນະ? ບໍ່ຈະເລີນບໍ? ບໍ່ດີບໍ? ແລະບໍ່ໄດ້ເປັນໜີ້. ດຽວນີ້ເບິດໂຄດ ເບິດພໍ່ເບິດແມ່ເຈົ້າຫັ້ນນະ ວີເຊີ ໃຊ້ໜີ້ໄປຮອດ 200 ປີກໍບໍ່ໝົດ. ຮະ? ຄົນເປັນໜີ້ມັນເປັນແນວໃດ? ມີຄວາມສຸກບໍ່ ຄົນເປັນໜີ້ນະ? ດຽວນີ້ເປັນຫຍັງມັນຈັ່ງຂາຍດິນຂາຍດອນ? ດຽວນີ້ມັນເປັນຫຍັງຂຸດບໍ່ຢູ່ບໍ່ເຊົາ? ໃຊ້ໜີ້ບໍ່ໄດ້ ເຂົາຈະຍຶດເອົາປະເທດ. ຈຳເປັນຕ້ອງບືນໄປ ບືນໄປ ບືນຈົນໝົດເມືອກ. ໃຊ້ໜີ້ບໍ່ໄດ້. ມັນໃຊ້ໜີ້ບໍ່ໄດ້ ມັນເປັນໜີ້ເຂົາຫຼາຍພັນລ້ານ. ແຕ່ກ່ອນພະອານາຈັກລາວບໍ່ໄດ້ເປັນໜີ້. ເຂື່ອນໄຟຟ້າກໍເປັນຂອງໂຕເອງ. ປະເທດໄທກໍຍັງງໍ້ປະເທດລາວແຕ່ກ່ອນນະ. ຂໍຊື້ໄຟໄປໃສ່ໜອງຄາຍ ອຸດອນ ຂອນແກ່ນ ໄຟຈາກເຂື່ອນນ້ຳງື່ມ. ເມື່ອກ່ອນປະເທດໄທເປັນໜີ້ປະເທດລາວ. ຮູ້ໄວ້ເອົາຊະທີ. ດຽວນີ້ຄົນລາວເປັນໜີ້ປະເທດໄທ. ດຽວນີ້ຄົນງານຈາກປະເທດລາວ ຍິງໜຸ່ມຍິງສາວຕ້ອງໜີຈາກບ້ານເກີດເມືອງນອນ ໄປຢູ່ປະເທດໄທກັນໝົດ. ຈັກໄປເປັນອີ່ຫຍັງ ເປັນທຸກສິ່ງເປັນທຸກຢ່າງ ເປັນທຸກສິ່ງເປັນທຸກຢ່າງ ໜ້າສົມເພດເວທະນາ. ໂອ້ຍ ພວກຕາບອດຫູໜວກ. ໄປອາໄລ ໄປເມືອງໄທ ກຳມະກອນ ແຮງງານ ແມ່ບ້ານ ໂສເພນີ ຊາວສວນ ໄດ້ເປັນຂ້າລາຊະການໄໝ? ປະເທດລາວເມື່ອກ່ອນ ຄົນໄທມາຢູ່ເມືອງລາວເປັນຂ້າລາຊະການກໍໄດ້ນະ ເປັນຄູ.